ກຳລັງຊິໄປເຂົ້າຄົວພໍດີພໍດີ ຂ້າພະເຈົ້າຄ່ະ. FC ຊໍພິດກໍມາພໍ້ມາເຫັນພໍດີ ເພິ່ນກໍວ່າ ຊໍ ຂໍຖ່າຍຮູບນຳແດ່ ມັກເຈົ້າແຮງຫຼາຍ. ຖ່າຍຮູບເສັດສັບຮຽບຮ້ອຍແລ້ວນະຄະ ກໍຂໍອະນຸຍາດຕັດພາບຕອນຊໍພິດເຂົ້າຄົວກັນເລີຍ. ບໍ່ວ່າລູກຄ້າຊິໜ້ອຍລູກຄ້າກໍຫຼາຍ ຫຼັກໆເລີຍຄ່ະ ຊໍພິດກໍຊິເນັ້ນຢູ່ໃນຄົວຢ່າງດຽວ ກໍຊິວ່າຈັ່ງຊັ້ນຫັ້ນບໍ່ຄ່ະ ເພາະວ່າຊໍພິດຕ້ອງໄດ້ຊ່ອຍພະນັກງານຊິມສົ້ມຕຳ. ລະຫວ່າງນັ້ນຕຳເມື່ອຍໆ ຊໍພິດເພິ່ນກໍຈິບກາແຟຊໍພິດໂຊເອັດ ໂຕຊ່ອຍເພີ່ມເອເນີຈີໃຫ້ເພິ່ນ. ຕຳໝາກຫຸ່ງວ່າເມື່ອຍແລ້ວ ແຕ່ຊໍພິດຂ້ອຍເພິ່ນກໍບໍ່ທັນໄດ້ເມື່ອຍເດີຄ່ະ ເພິ່ນກໍຍັງເຕັ້ນກັບລູກສາວເພິ່ນເວີນໆຢູ່. ບອກເລີຍວ່າເອເນີຈີແຕ່ລະມື້ແຕ່ລະເວັນນີ້ລົ້ນຫຼາມຂະໜາດ. ຄັນຊາວ່າພາສາບ້ານເຮົາກໍຈັກເພິ່ນໄປເອົາມາແຕ່ທາງໃດ. ແຕ່ຄັນໃຫ້ຊໍພິດຂ້ອຍຕອບ ເພິ່ນກໍຕ້ອງຍົກຄວາມດີຄວາມຊອບໃຫ້ກາແຟຊໍພິດໂຊເອັດນີ້ລະຈ້າ. ປາດ ບອກເລີຍວ່າບໍ່ຈັກຮັບລູກຄ້າ ບໍ່ຈັກຕຳບັກຫຸ່ງ ບໍ່ຈັກຊ່ອຍພະນັກງານເຮັດນັ້ນເຮັດນີ້ ຊໍພິດຂ້ອຍເພິ່ນເຮັດມາເບິດ ແລ້ວກໍຮັບຈົບເບິດຊຸຢ່າງເລີຍຈ້າ. ວ່າມາແລ້ວກໍຢາກອວດຂໍ້ດີຂອງກາແຟຊໍພິດໂຊເອັດຢູ່ເດ້ໝູ່ເຈົ້າ. ເບິ່ງຫຸ່ນລາວເອົາແດ່ ໂຕນ້ອຍແທ້ນ້ອຍວ່າ. ນີ້ຂະໜາດວ່າລາວເປັນຄຸນແມ່ລູກສາມເດ້ນີ້ໝູ່ເຈົ້າເອີຍ. ຫຸ່ນລາວນີ້ປານວ່າຜູ້ສາວຂຶ້ນໃໝ່ພຸ້ນແລ້ວ. ເວົ້າໄປກໍຊິວ່າອວຍລາວອີກລະ ຢາກໃຫ້ໝູ່ເຈົ້າມາເບິ່ງລາວໂຕເປັນໆ ໂຕຈິງໆ ຢູ່ຮ້ານໄກ່ຍົກຄົກເດ້. ແລະມື້ນີ້ກໍມີຂ່າວດີມາບອກສຳລັບຜູ້ໃດທີ່ຖາມຫານ້ອງເຈມມາ ລູກສາວຊໍພິດ. ຕອນບໍ່ໄດ້ໄປໂຮງຮຽນ ນ້ອງເຈມມາກໍຊິແວະມາຫາແມ່ຈັກສອງສາມມື້. ນີ້ເດີ ຜູ້ໃດຢາກເຫັນລູກສາວຄົນໂຕຂອງຊໍພິດ ໃຫຍ່ເປັນສາວແລ້ວໝູ່ເຈົ້າເອີຍ ສູງຈົນຊິວ່າສ່ຳແມ່ແລ້ວ. ແລະຄວາມໜ້າຮັກຂອງຄອບຄົວຊໍພິດ ນ້ອງເທຍລານີ້ກໍຄືເອັນຈອຍສຸດໆ. ໜ້າຮັກຂະໜາດນີ້ ຄອບຄົວນີ້ໃຜບໍ່ຫຼົງແຕ່ຂ້ອຍຫຼົງເດີໝູ່ເຈົ້າເອີຍ.